ଆମେ ଆଜି ଦେଖମା, ଆଗରୁ ଯେନ୍ ଇକ୍ୱେସନ ମାନେ ଦେଖିଥିଲା, ଯେନ୍ତା କି ଆମେ ଦୁଇଟା ସମୀକରଣ ସମାଧାନ ଜାନିଥିଲା ଆମେ, ସେ ଦୁଇଟା ସମୀକରଣର ସାଧାରଣ ରୂପ ତୁମର ମନେ ଅଛେ କି ନାଇଁ ବେଟା? ସାଧାରଣ ରୂପ a1x plus b1y plus c1 equal 0 ରହୁଥିଲା କି ନାଇଁ? ତାପରେ a2x plus b2y plus c2 equal 0, ଦୁଇଟା ହଉଥିଲା। ତ ଦେଖ, ଇ ଦୁଇଟା ଯେନ୍ ଇକ୍ୱେସନ ଥିଲା, ଘାତ ମାନେ x ଆଉ y ର ଘାତ ମାନେ କେତେ କେତେ ଅଛେ ବେଟା ଏଥି? ଅଜ୍ଞାତ ରାଶି x ଆଉ y ଆନ୍, ତ ଇ x ଆଉ y ର ଘାତ ମାନେ କେତେ? ଏମାନେ ଚଳ ରାଶି ଆନ୍, ମାନେ ଭେରିଏବଲ୍ସ ଆନ୍, x y କେ କହେସନ୍ ଭେରିଏବଲ୍ସ। କାଣା x y ର ମୂଲ୍ୟ ବଦଲୁଥିସି। a ଆଉ b, a b c ଇଟା ମାନେ ଫିକ୍ସଡ ଆନ୍ ଗୁଟେ ସମୀକରଣ ଭିତରେ। ତ ଏମାନେ ହେଲେ ଫିକ୍ସଡ ଭେରିଏବଲ ନୁହେଁ, ସେ ଭେରିଏବଲ ଆନ୍ x ଆଉ y। ତ x ଆଉ y ର ଭ୍ୟାଲୁ କେତେ ବେଟା ଇନ, ମାନେ ଘାତ କେତେ? ଭ୍ୟାଲୁ ନାଇଁ, x ଆଉ y ର ଘାତ କେତେ ଲେଖା ଅଛେ? 1 ଘାତ ଅଛେ, ସବୁଥି 1 ଅଛେ ନି ଘାତ? ତ ଏଇମାନେ ସମସ୍ତେ ହେଲେ ଏକ ଘାତି ସମୀକରଣ। କେଁ ସମୀକରଣ? ଏକ ଘାତି ସମୀକରଣ। ହେଲା ତ, ସିମ୍ପଲ ଇକ୍ୱେସନ ମାନେ କୁହାସନ୍ ସରଳ ସହ ସମୀକରଣ। ଠିକ ଅଛେ? ତ ସିମ୍ପଲ ଇକ୍ୱେସନ ଆନି ମାନେ ଆମେ ଯଦି ଇ ଜାଗାରେ ଲେଖମା ax square, ହେଲା ତ, ବୁଝାଉଛେ? Plus bx plus c equals 0। ଦେଖିପାରଲ ଇହାଦେ? ax square plus bx plus c equals 0। ଇ ଜାଗାରେ କେତେଟା ଚଳ ରାଶି ଅଛେ ବେଟା? ଚଳ ରାଶି ବା ଭେରିଏବଲ କେତେଟା ଅଛେ? କେତେଟା? ଗୁଟେ ଅଛେ। କେନ୍ଟା ସେଟା? x ଅଛେ। ଖାଲି ଅଛେ କି ନାଇଁ? ଏଟା ହେଲା x ର ସର୍ବାଧିକ ଘାତ କେତେ ଅଛେ? 2 ଅଛେ। ଇନ ସର୍ବାଧିକ ଘାତ ହେଲା x ର 2। ଯଦି ଗୁଟେ ସମୀକରଣରେ ସର୍ବାଧିକ ଘାତ ଗୁଟେ ଚଳ ରାଶି ଥିବ ଏବଂ ତାର ସର୍ବାଧିକ ଘାତ ଦୁଇଟା ଚଳ ରାଶିର ଆମେ ନା ପଢୁ, ଆମର କୋର୍ସରେ ଖାଲି ଗୁଟେ ଚଳ ରାଶିର ଅଛେ। ତ ଗୋଟିଏ ଚଳ ରାଶି ଯଦି ଥିବା, ତାର ସର୍ବାଧିକ ଘାତ 2 ହେଇଥିବା, ତାହେଲେ ସେ ଭଳିଆ ଇକ୍ୱେସନ କେ କହେସନ୍ ଦ୍ୱିଘାତ ସମୀକରଣ। କାଁ କହେସନ୍? ଦ୍ୱିଘାତ ସମୀକରଣ। ଇଂରାଜୀରେ କ୍ୱାଡ୍ରେଟିକ ଇକ୍ୱେସନ। ହଁ, DRATIC equation. ହେଲା ତ, ଆମେ ଆଜି ପଢ଼ମା କ୍ୱାଡ୍ରେଟିକ ଇକ୍ୱେସନ ବା ଦ୍ୱିଘାତୀ ସମୀକରଣ କାହାକେ, କେନ୍ତା କରି ଆମେ ସମାଧାନ କର୍ମା, ସେ ବିଷୟରେ ଆମେ ପଢ଼ମା। ଆଗରୁ ଆମେ ତାର ସମାଧାନ ଜାନିଥିଲା ଯେ ସେଟା କାଣା ହେସି, ମଧ୍ୟପଦ bx କେ ଯଦି ଦୁଇ ଭାଗ କର୍ମା, ଆଉ ଆମେ ତାର ଉତ୍ପାଦକ ମାନଙ୍କର କମନ ନେମା, ସମାନ ବାହାର କର୍ମା ବନ୍ଧନୀ ଭିତରେ, ତାହେଲେ x ର ଭ୍ୟାଲୁ ବାହାର କରି ଦେଇ ପାରସୁଁ। ଫର ଏକ୍ଜାମ୍ପଲ ମୁଇଁ କହୁଛେ ଦେଖ, ଯଦି ତୁମର ଇ ଜାଗାରେ ହେଲା x square minus 5x plus 6 equal 0 ଦେଇଛେ, x square minus 5x plus 6 equal 0, ଏଟା ହଉଛେ ଦ୍ୱିଘାତୀ ସମୀକରଣ ଆଏ କି ନୁହେଁ ସେ? x square minus 5x plus 6 equals 0। ବୁଝିହଉଛି ଇହାଦେ? ଦେଖ, ଘାତ 2 ଅଛେ କି ନାଇଁ? ଚଳରାଶି ଖାଲି x ଅଛେ। ତାହେଲେ ଆମେ ଇ ଜାଗାରେ କେନ୍ତା କରି ସମାଧାନ କର୍ମା, ଦେଖିଦିଅ ଇହାଦେ ଟିକେ। ସମାଧାନ କରବାର ଗଲେ କିଛି ନାଇଁ, ଆମେ କାଁ କର୍ମା, ମଧ୍ୟପଦ ଯେନ୍ଟା ଅଛେ, ଯେନ୍ଟା x ର ସହଗ ଅଛେ, ତାକେ ଦୁଇ ଭାଗ କର୍ମା। କେନ୍ତା ଦୁଇ ଭାଗ କର୍ମା, ଧ୍ୟାନ ଦିଅ ଭଲ୍ କରି। ଏନ୍ତା ଦୁଇ ଭାଗ କର୍ମା ଯେ ସେମାନଙ୍କୁ ମିଶାଲେ, ଯୋଗ କିମ୍ବା ବିଯୋଗ କଲେ, ବିଯୋଗ କିମ୍ବା ଯୋଗ ଯେନ୍ଟା ବି କର୍ମା, ଏଡିସନ ୟା ସବଟ୍ରାକ୍ସନ କଲେ ସେ ମଝି ପଦଟା ତ ମିଲୁଥିବା, କିନ୍ତୁ ଗୁଣନ କଲେ c ଆଉ a ସାଙ୍ଗେ ସମାନ ହଉଥିବା। c ହଉଛେ ଇନ 6, a ହଉଛେ କେତେ? 1। 6 କେ 6, ମାନେ ଗୁଣନ 5 କେ ଏନ୍ତା ଦୁଇ ଭାଗ କର୍ମା ଯେ ସେଟା କାଣା ହଉଥିବା, ଗୁଣନ କଲେ 6 ହଉଥିବା। ସଂଖ୍ୟା ଯୁଡ଼େ କହ ଯେମାନଙ୍କର ଗୁଣଫଳ 6, ଯୋଗ 6, ପ୍ଲସ୍ 6 ଆଉ ପ୍ଲସ୍ 1 ହେଲେ ପ୍ଲସ୍ 6 ହଉଥିବାର କଥା, ଏବଂ ଯୋଗ କଲେ କି ବିଯୋଗ କଲେ ମାଇନସ୍ 5 ହଉଥିବାର କଥା। ସଂଖ୍ୟା ଦ୍ୱୟ କହ। ହେଲା, ସଂଖ୍ୟା ଯୁଡ଼େ କହ ଯେମାନଙ୍କୁ ଯୋଗ ହଉ ବା ବିଯୋଗ ହଉ 5 ବନୁଥିବାର କଥା, ବିଯୋଗ ହେଇପାରେ ଇନ, ଆଉ ଗୁଣନ କଲେ 6 ହଉଥିବାର କଥା। କେତେ କେତେ ସଂଖ୍ୟା ହେବେ ତୁମେ କହ ବେଟା। ଲାଷ୍ଟ ରୁ ଆଉ କିଏ? ହଁ, ତୁଇ କହ ରେ ମା। ୟେସ୍, ହଁ, ତୁଇ କହ। କେତେ? 2 ତିରି 6, ଆଉ 2 ଆଉ 3 କେ ଯୋଗ କଲେ ହଉଛେ 5। 3 2 5 ହେଲା, 3 ଯୋଗ 2 5, ଆଉ 3 ଦୁଣେ 6 ହେବା କି ନା ହେ? ତ ଆମେ ଏଇ ଜାଗାରେ, ହେଁ? ରାଇଟ୍। କିନ୍ତୁ 3 ଆଉ 2 କେ -2 ଆଉ -3 ନେଲେ ହେବା, -5 ହେଇପାରବା। ତ -2 ଆଉ -3 ଯଦି ନେମା, ହେଇପାରବା। ଏ ତ କରିକିରି ଦେଖମା, ହଉଛେ କି ନାଇଁ? ବସ୍ ବେଟା, ଦେଖମା। ତ ଆମେ ଆସୁ x square, ଇନ କାଁ କଲା, 5 ଜାଗାରେ 3 ପ୍ଲସ୍ 2 କଲା, ଇନଟୁ x plus 6 ଇକ୍ୱାଲ୍ସ 0। ହେବା କି ନି ଆମେ ଦେଖି ଦଉଁ, ଟ୍ରାଏ କରୁଁ, ନା ହେଲେ ଫେର୍ ଅଲଗା ନିକେ ଯିମା। ତାହେଲେ ଆମେ ଆସୁ ଇହାଦେ x square କେତେ ହେବା, ଇଏ ବାହାର କଲେ ବେଟା, ମାଇନସ୍ 3x minus 2x plus କେତେ ହେଲା? 6। ହେବା କି ନା ହେ? ହେଇପାରବା ତ? ଆମେ ଦେଖୁଁ ଏଇ ଜାଗାରେ x, ଏଇ ଦୁଇ ତୁ କେତେ କମନ ଯିବା ବେଟା? X common ଯିବା। X common ଗଲେ ରହବା କେତେ? X minus 3। ଦେଖ, x square ନୁ ଗୁଟେ x ପଲେଇ ଗଲା, ଗୁଟେ x ଭିତରେ ରହବା, ରହବା କି ନାଇଁ? ଆଉ 3x ନୁ x ଗୁଟେ ହରଣ ହେଇଗଲା ବେଲେ 3 ଖାଲି ରହବା, ରହବା କି ନାଇଁ? ହରଣ ମାନେ କମନ ଅର୍ଥ ହଉଛି ତାକେ ହରଣ, ଭାଗ କରୁଛୁ, ବାହାରେ ଯିଏ ରହେସି ତାକେ ଭାଗ କରସୁଁ, ଇଟା ଭାଜକ ଏ। ହେଲା ତ? ତା ଇଟା ଭାଗଫଳ ବାହାରିଛି। ହେଲା, ଭାଜକ ଆଉ ଭାଗଫଳ ବାହାରିଛି, ସେଟା ଭାଜ୍ୟଟା ଉପରଟେ। ଆମେ ଦେଖୁଁ ବେଟା, ଇ ଦୁଇ ତୁ କେତେ କମନ ଯିବା, କିଏ କହିପାରବ? ଇ ଦୁଇ ତୁ କେତେ କମନ ଯିବା? ମାଇନସ୍ 2x ଆଉ ପ୍ଲସ୍ 6 ନୁ କିଏ କହିପାରବ? ହାତ ଟେକ କରେ ମା। 2 ବା ମାଇନସ୍ 2 ଯିବା, ଚିହ୍ନଟା ଦେଇଦେଲା, ମାଇନସ୍ 2 ଯିବା। ଠିକ ଅଛେ? ମାଇନସ୍ 2 କମନ ଗଲେ କେତେ ହେବା, କିଏ କହିପାରବ ବେଟା? ହାତ ଟେକ। ଇ ଭିତରେ ଦୁଇ ତୁ କେତେ ରହେବା ଭିତରେ କହ। ଇଟା ଯେନ୍ତା x minus 3 ରହେଲା, ଇନୁ କେତେ ରହେବା କହ ଏଟା, କରେ ମା। ଖାଲି x ରହେବା, 2x ରୁ 2 ହରଣ ହେଲେ x ରହେବା, ମାଇନସ୍ 2 ହରଣ ହେଇଛେ, ଆସିଗଲା। ପ୍ଲସ୍ 6 ରୁ ମାଇନସ୍ 2 ହରଣ ହେଲେ କେତେ ରହେବା? କାଁ ହେବା? ପ୍ଲସ୍ 6 ରୁ ମାଇନସ୍ 2 ହରଣ ହେଲେ କେତେ ହେବା ବେଟା? ମାଇନସ୍ 3। କାଁ ହେଲା ଯେ ମାଇନସ୍ 3 ହେଲା? ଦେଖ ବେଟା, ଇନ ତ ମାଇନସ୍ କେ ମାଇନସ୍ ଚିହ୍ନ ଦେଲା, କିନ୍ତୁ ଇନ ପ୍ଲସ୍ ଜାଗାରେ ମାଇନସ୍ ଲେଖଲା। କାଣା ହେବା ତୁମେ ଧ୍ୟାନ ଦେବ, ଏକଦମ ସିମ୍ପଲ କଥା। ମାଇନସ୍ 2 ହରଣ ହଉଛେ, ପ୍ଲସ୍ 6 ଆଉ ମାଇନସ୍ 2 କେ ଭାଗ କର୍ମା, ଗୁଟେ ପ୍ଲସ୍ ଅଛେ, ଗୁଟେ ମାଇନସ୍ ଅଛେ, ବେଲେ ଭାଗଫଳଟା ମାଇନସ୍ ହେବା, ଆନ୍ସରଟା ହେବା କି ନା ହେ? ଅଲଗା ଅଲଗା ଚିହ୍ନ ମାନକୁ ଯଦି ହରଣ କର୍ମା ବେଲେ ମାଇନସ୍ ହେସି, ଆଉ ସମାନ ଚିହ୍ନ ମାନକୁ ହରଣ କଲେ ସମାନ ମାନେ ପ୍ଲସ୍ ହେସି। ତ ଇ ଜାଗାରେ ଦେଖ, ଅଲଗା ଅଲଗା ଚିହ୍ନ ଅଛେ, ଇନ ମାଇନସ୍ 2 ଅଲଗା ଅଛେ, ପ୍ଲସ୍ 6 ଅଛେ, ହେଲା ତ? ତାହେଲେ ଭାଗଫଳଟା ମାଇନସ୍ 3 ହେବା। ତ ତୁମେ ଇ ସବୁକେ ଚିନ୍ତା ନାଇଁ କଲେ ବି ହଠାତ୍ କେନ୍ତା କରବ, ସ୍ପିଡରେ ଯଦି କରବାର ଅଛେ, ଇନ ଯଦି ମାଇନସ୍ ଚିହ୍ନ ଦେଇଛୁ, ବାହାରେ ଯଦି କମନ ନେଲାଟା ମାଇନସ୍ ଅଛେ, ତାହେଲେ ଇ ମଝିର ଚିହ୍ନ ଖାଲି ବଦଲେଇ ଦେବ। ଇନ ପ୍ଲସ୍ ଥିଲେ ମାଇନସ୍, ଇନ ମାଇନସ୍ ଥିଲେ ପ୍ଲସ୍, ଖାଲି ଉଲ୍ଟା କରିଦେବ ସେଟାକେ। ଯଦି ବାହାରଟାକେ ମାଇନସ୍ ନେଇଥିମା ବେଲେ, ଇ ବାହାରେ ଯଦି ପ୍ଲସ୍ ଥିବା ବେଲେ କିଛି କରବାର ନାଇନ, ଯେନ୍ତାକେ ସେନ୍ତା ଚିହ୍ନ ରହେବା। ଆଉ ଯଦି ବାହାରେ ମାଇନସ୍ ଚିହ୍ନ ନଉଛୁ ବେଲେ ମଝିର ଚିହ୍ନକେ ବଦଲେଇ ଦେବ ଖାଲି। ଠିକ ଅଛେ ବେଟା? ଇଜିଲି, ଆଉ କିଛି ଭାବବାର କେ ନା ପଡ଼େ, କରିପାରବ। ଆଉ କାରଣ କାଣା ଜାନି ପାରଲ ସମସ୍ତେ? ଇହା ଦେଖ, ଆଉ ଗୁଟେ ଜିନିଷ, ତୁମର ଇଟା ଯେନ୍ କରୁଛ ଠିକ ଅଛେ କି ନାଇଁ ଜାନବାର ଲାଗି, how to test, ଏତ୍କି ଦିନ ଯେ ଯେନ୍ କରଲ କାମଟାକ ଠିକ କାମ କରିଛ କି ନାଇଁ କରି। ତୁମେ ଦେଖ, ବନ୍ଧନୀ ଭିତରେ ଯଦି ଦୁଇଟା ସମାନଟା ବାହାରବା, ବନ୍ଧନୀ ଭିତରେ ଯେନ୍ ବାହାର କରିଛ, ଯଦି ସମାନ ସମାନଟା ଦୁଇଟା ଥିବା, ବେଲେ ତୁମେ ଏକ୍ଜାକ୍ଟ ଠିକ କରିଛ, କନଫର୍ମ ହେଇଗଲ ମାର୍କ, 75% ମାର୍କ ତୁମକୁ କନଫର୍ମ ହେଇଗଲା ମିଲବା। ଯେତେ ମାର୍କର ଦେଇଥିବା 75% ତୁମେ କନଫର୍ମ ହେଇଗଲ, ତୁମେ ପାଇଲି ଫିକ୍ସ ଏଇଟା ବୋଲି। ଯଦି ଦୁଇଟା ସମାନ ବାହାରିଗଲା, ଆଉ ଦୁଇଟା ଯଦି ଚିହ୍ନା ବି ଅଲଗା ବାହାରିଗଲା କି ସଂଖ୍ୟା ଅଲଗା ବାହାରିଗଲା, ତାହେଲେ ତୁମେ ଭାବବ ଯେ ସେ ପଦ ଅଲଗା ଥିଲେ ସେଟା କିଛି ଭୁଲ ଅଛେ, ଫେର୍ ଚେକ୍ କର୍ମା। କେନ୍ଟା ଚେକ୍ କର୍ମା? ଏଇ ଯେନ୍ ବନ୍ଧନୀ ଭିତରଟା ସମାନ ବାହାରିଥିବାର କଥା। ଠିକ ଅଛେ ବେଟା? ବୁଝିପାରଲ ସମସ୍ତେ? ଯଦି ବନ୍ଧନୀ ଭିତରେ ସମାନ ବାହାରିଗଲା ବେଲେ 75% ମାର୍କ ସିକ୍ୟୋର୍ଡ ହେ, ହେଲା ତ? ଗ୍ୟାରେଣ୍ଟେଡ ହେ। ଏଥର ଆମେ ଆଉ ଖାଲି 25% ମାର୍କ ଲାଗି ଏଫର୍ଟ ଦେମା। କାଣା ଦେମା ଦେଖ, ଇ ଦୁଇ ଥୁ ଦେଖ, ଇଟା ଗୁଟେ ପଦ ହେ, ଇଟା ଗୁଟେ ପଦ ହେ, ସମୁଦାୟଟା। x into x minus 3 ଗୁଟେ ପଦ, ଆଉ ଗୁଟେ minus 2 into x minus 3 another ପଦ। ତ ଦୁହି ପଦରେ କମନ କାଣା ହେ ଦୁଇଥି? X minus 3। ତ ପହଲା ସେ କମନଟାକେ ଲେଖିଦେମା ବାହାରେ x minus 3। ଇନୁ ଯଦି x minus 3 ପ୍ରଥମ ପଦରୁ ହରଣ କର୍ମା, କେତେ ରହେବା ବେଟା ସେ ଭିତରେ? X ରହେବା। ଇନୁ ଖାଲି x ରହେବା କି ନାଇଁ? ଆଉ ଆର minus 2 into x minus 3 ରୁ x minus 3 ହରଣ କଲେ କେତେ ରହେବା? ମାଇନସ୍ 2। ବେଲେ ତୁମେ କାଁ କରବ, ବନ୍ଧନୀ ବାହାରଟା ଦୁଇଟା ଖାଲି ଲେଖିନେବ, ଚିହ୍ନା ସହିତ ଲେଖବ, ଯେନ୍ତା ଚିହ୍ନା ଥିବା ସେନ୍ତା। ହେଇଗଲା, ଇକ୍ୱାଲ୍ସ 0। କିଛି ଡାଉଟ ବେଟା କାହାରିର୍? ଲେଖି ପାରବ ଏନ୍ତା? ବନ୍ଧନୀ ଭିତରଟା ଘାଏ ଲେଖଲ, ଆଉ ବନ୍ଧନୀ ବାହାରର ମାନକୁ ଘାଏ ଲେଖିଦେଲ, ସରିଗଲା। ଏଠ 80% କଭର କରଲାନ, ଆଉ ଟିକେ ରହେଲା, ନାଇଁ କେଁ? ଆମେ ଏଥର ଆସୁ ଏଟା, ଆମେ କାଁ କର୍ମା, ଇହାଦେ ଇମ୍ପ୍ଲାଇଜ that ନା ଦଉଁ, ଇହାଦେ ଆମର ନେକ୍ସଟ ଫେଜ କାମ ଷ୍ଟାର୍ଟ ହେଲା। ଅତଏବ ଲେଖମା। କାଣା ଲେଖମା? ଅତଏବ। ଅତଏବ ପହଲା ଗୁଟେ ବନ୍ଧନୀ ଇକ୍ୱାଲ୍ସ 0 କର୍ମା, ଏଟା ତ 0 ଥିବା କି ନାଇଁ? X minus 3 equals 0। ଆଉ ଗୁଟେ କାଁ କର୍ମା? ଅର୍ ଲେଖମା, କିମ୍ବା ଆଉ କାଣା ଲେଖମା? X minus 2 equals 0। ଠିକ ଅଛେ ବେଟା? ବୁଝିପାରଲ ସମସ୍ତେ? ଦୁଇ ବନ୍ଧନୀଟା ଘାଏ ଘାଏ ଲେଖିକିରି 0 ଲେଖମା। କାଏଁଥିରେ ଲେଖମା? କାରଣ କାଣା? କାହେଁ ଲେଖିଦେଲା? ହେନ୍ତା ଲେଖିଦେଲେ ତ ନା ହୁଏ। ଆମେ ଦେଖ, x minus 3 କେ ଲେଫ୍ଟ ସାଇଡ୍ ରଖମା, x minus 2 କେ ଯଦି ସାଇଡ୍ ଚେଞ୍ଜ କର୍ମା, ତାହେଲେ 0 ସାଙ୍ଗେ ହରଣ ହେବା କି ଗୁଣନ ହେବା x minus 2? ହରଣ ହେବା। ତ 0 ବାଇ x minus 2 କେତେ ହେବା? 0 ହେବା କି ନାଇଁ? 0 ବାଇ x minus 2ଟା 0 ହେବା। ତାହେଲେ x minus 3 equal 0 ବାହାରଲା କି ନାଇଁ? ସେଇଭଳି ଆମେ ଯଦି x minus 3 କେ ରାଇଟ୍ ସାଇଡ୍ କେ ନେମା, x minus 2 କେ ଲେଫ୍ଟ ସାଇଡ୍ କେ ରଖମା, ତାହେଲେ x minus 2 equals କେତେ ରହେବା? 0, କାରଣ ସେଟା ଚେଞ୍ଜ ହେଇଗଲା, ସେଟା ବି 0 ହେଇଯିବା। ହେବା କି ନା ହଏ? ଏଥର ଆମେ ଇନ ଫେର୍ ଇମ୍ପ୍ଲାଇଜ୍ that ଦେମା। କେନ କାଣା ଚିହ୍ନା ଦଉଛୁଁ ଦେଖ, ଇନ ଅତଏବ ଦେଇଛୁଁ, କିମ୍ବା ସୋ that ଲେଖମା, ତେଣୁ ଲେଖମା, କିମ୍ବା ଚିହ୍ନା ଦେମା, ଅତଏବ ଚିହ୍ନା ଦେମା, କିମ୍ବା ତେଣୁ ଲେଖମା, ଓଡ଼ିଆରେ ତେଣୁ। ବୁଝିପାରୁଛ? ନେକ୍ସଟ ଆମେ ଆସଲା, x equals କେତେ ହେବା ବେଟା? ପ୍ଲସ୍ 3 ଅର୍ x equals, ହଁ ବେଟା, ଇଟା କେନ୍ତା ଲେଖମା, କେ ଜଣେ ସାଙ୍ଗେ ଯାଅ ବେଟା। ଆଉ ଗୁଟେ କେନ୍ତା ହେବା ବେଟା? ଅର୍ x equals ଇନ କେତେ ହେବା? ଆଉ x equals କେତେ ହେବା? 2 ହେବା ଇନ। x equals ଆମେ ପାଇଲା 3, ଆଉ x equals ପାଇଲା 2। ଠିକ୍ ଅଛେ? ତାହେଲେ x ର ମୂଲ୍ୟ ଆମେ ପାଇଲା 3 କିମ୍ବା 2। ଆନ୍ସର ଆମର ହେଇଗଲା। ଆନ୍ସର ଲେଖବା ବେଲେ ଇନ ଆନ୍ସର ଲେଖିଦେବ, ତୁମର ଫୁଲ୍ ମାର୍କ କମ୍ପ୍ଲିଟ। ବୁଝିପାରିଲ ସମସ୍ତେ ବେଟା? ରିକ୍ୟାପ୍ ଦରକାର ଏଇ କାଣେ? ଏଟା କି ଆମେ ରିକ୍ୟାପ୍ କର୍ମା, ତ ଏଟା ମୁଇଁ ପହଲା ଷ୍ଟପ୍ କରିଦଉଛେ, କି ପହଲା କରିଦଉଛେ ନାହେଲେ। ରିକ୍ୟାପ୍ ହେଲା ପହଲା ଏଟା, ପହଲା କାଣେ କର୍ମା, ମଝିର ପଦକେ ଏନ୍ତା ଦୁଇ ଭାଗ କର୍ମା ଯେ ଯାହାର ଗୁଣଫଲଟା CA ସାଙ୍ଗେ ସମାନ ହେବାର କଥା। CA, C ହେଲା ଏଇଟା, A ହେଲା ଏଇଟା। x square ର ସହଗ A, ଆଉ କନଷ୍ଟାଣ୍ଟ ଯେନ୍ ଲାଷ୍ଟ କେ ଥିବା, ସ୍ଥିର ରାଶି ଥିବା, ସେଟା ହେଲା C। C into A ସାଙ୍ଗେ ସମାନ ହେବାର କଥା। ଇନ ଅଛେ 6 ଗୁଣନ 1, 6। ତ 5 କେ ଏନ୍ତା ଦୁଇ ଭାଗ କର୍ମା, ଯେନ୍ତା କି ଗୁଣନ କଲେ 6 ହେବାର କଥା। ଠିକ୍ ଅଛେ, ଚିହ୍ନା ସହିତ ଆମେ ଦେଖମା। ତ ଆମେ 3 ଆଉ 2 ନେଲା, 3 ଦୁଣେ 6। କିନ୍ତୁ ଇନ ମାଇନସ୍ ଅଛେ ବୋଲିକିରି, କିନ୍ତୁ ଆମକୁ କାଣା ଦରକାର ଅଛେ? ମାଇନସ୍ 3 ମାଇନସ୍ 2, ମାଇନସ୍ ବାହାରେ ରଖିଦେଇଛୁ। କିନ୍ତୁ କେନ୍ ଜାଗାରେ ଚିହ୍ନା ଅଲଗା ଅଲଗା ହେଲା ବି ଅଲଗା ବାହାରସି। ଟିକେ ଧ୍ୟାନ ଦେବ ଯେ ଚିହ୍ନା ସାଙ୍ଗେ ହେବାର କଥା, ମିଶାଲେ ତ ମାଇନସ୍ 5 ହେବାର କଥା, ଆଉ ଗୁଣନ କଲେ ପ୍ଲସ୍ 6 ହେବାର କଥା। ଆଏ କି ନୁହେଁ? ଗୁଣନ କଲେ ପ୍ଲସ୍ 6, ମିଶାଲେ କି ବିଯୋଗ କଲେ ମାଇନସ୍ 3, ମାଇନସ୍ 5। ବେଲେ କାଣା ହେବା? ଆମେ ମାଇନସ୍ 3 ଆଉ ମାଇନସ୍ 2 ହେବାର କଥା, ତ 3 ପ୍ଲସ୍ 2 ଲେଖିଦେଇଛୁ। ଖୁଲିଦେଲେ ମାଇନସ୍ 3 ହେଲା, ଇନ ମାଇନସ୍ 2 ହେଲା। ମାଇନସ୍ 3x minus 2x, ପହଲା ଦୁଇ ତୁ କମନ୍ ନେଲା x, 2 ନମ୍ବର ରୁ କମନ୍ ନେଲା 2, ତ ଆମେ ପାଇଲା x minus 3 into x minus 2। ତାହେଲେ x minus 3 ସମାନ ଘାଏ 0, x minus 2 ସମାନ ଘାଏ 0 ନେଲା, x ର ଭ୍ୟାଲୁ ବାହାର କଲା, ସାଇଡ୍ ଚେଞ୍ଜ କରିକରି ଆମର ସମାଧାନ ହେଇଗଲା। ଓକେ ବେଟା, କ୍ଲିୟର?